କୌଣସି ସ୍ଥାନକୁ ଯିବା ପୂର୍ବରୁ ଯଦି ଆପଣଙ୍କ ବସ୍ତ୍ର ନ ମିଳେ ତାହେଲେ ଏହା ଅଶୁଭ ସଂକେତ ଅଟେ। କୁକୁର ଯଦି ଆପଣଙ୍କ ଗୋଡ଼କୁ ଶୁଙ୍ଘେ ତେବେ ଏହା ଅର୍ଥଲାଭର ସୂଚନା ମିଳିଥାଏ। ଯଦି କାହା ଘର କୁକୁର ନଖରେ ଆମ୍ପୁଡ଼େ ତେବେ ଜାଣିବେ ଏହା ସେ ଘରେ ଚୋରି ହେବାର ସଂକେତ ଦିଏ। ଘର ବାହାରକୁ ଗଲାବେଳେ ଯଦି କୁକୁର ପଛରେ ଯାଏ ତେବେ କୌଣସି ବିପଦ ପଡ଼ିବାର ସଂକେତ ଅଟେ। ନିଜ ହାତ ଗୋଡ଼ର ଆଙ୍ଗୁଠି କେବେ ଫୁଟାନ୍ତୁ ନାହିଁ, ଏହାଦ୍ୱାରା ଅମଙ୍ଗଳ ହୋଇଥାଏ। ଯାତ୍ରା ସମୟରେ ଯଦି ବାମ ପଟେ ଘୋଡ଼ା କିମ୍ବା ମେଣ୍ଢା ଦେଖନ୍ତି ତେବେ ଏହା ଶୁଭ ସଂକେତ ହୋଇଥାଏ। ଯଦି କୌଣସି ସ୍ଥାନକୁ ଯିବା ପୂର୍ବରୁ ହଠାତ୍ ବର୍ଷା ହେଲେ ତେବେ ଏହା ଅଶୁଭ ହୋଇଥାଏ। ଦୁଆର ମୁହଁ ଆଗରେ ଯଦି ଜୋତା କିମ୍ବା ଚପଲ ଉଲଟା ପଡ଼ିଥାଏ ତେବେ ଜାଣିବେ କାହା ସହିତ ଝଗଡ଼ା ହେବ। ଶୂନଶାନ ସ୍ଥାନରେ କେବେ ହେଲେ ପରିସ୍ରା କରନ୍ତୁ ନାହିଁ, ପେତାତ୍ମା ପଛରେ ପଡ଼ିଯାଆନ୍ତି। ଘରେ ରାତିରେ କେବେ ହେଲେ ସିଟି ମାରନ୍ତୁ ନାହିଁ, ଏହାଦ୍ୱାରା ସାପ ଓ ଭୂତପ୍ରେତ ଘରେ ପ୍ରବେଶ କରନ୍ତି। ସିଧା ଠିଆ ହୋଇ ଯଦି ଆଣ୍ଠୁକୁ ଅନାଇଲେ ଆଣ୍ଠୁ ନ ଦେଖାଯାଏ ତେବେ ଜାଣିବେ ଆପଣଙ୍କ ଶରୀରର ସ୍ଥିତି ଭଲ ନାହିଁ। ଯଦି ନିଜ ନାକକୁ ନିଜକୁ ନ ଦେଖାଯାଏ ତେବେ ଜାଣିବେ ଆପଣଙ୍କ କିଛି ଭୟଙ୍କର ରୋଗରେ ପୀଡ଼ିତ ଅଛନ୍ତି, ତୁରନ୍ତ ଡାକ୍ତରଙ୍କୁ ପରାମର୍ଶ କରାନ୍ତୁ। ଶୀତଦିନେ ଉଷୁମ ପାଣିରେ ଗାଧୋଇବା ଶରୀର ପକ୍ଷେ ହିତକର ଅଟେ, ଏହା ରକ୍ତଚାପ ଓ ହୃଦରୋଗର ଆଶଙ୍କା କମ୍ କରେ। ଶୀତଦିନେ ଅଧିକ ପାଣି ପିଇଲେ ଶରୀର ପାଇଁ ମଙ୍ଗଳ ହୋଇଥାଏ, ଏହା ଦେହ ଫାଟିବା, କିଡ଼ନୀ ଓ କ୍ୟାନ୍ସର ରୋଗ ଠାରୁ ରକ୍ଷା କରେ। ଶୀତଦିନେ ଗୁଡ଼ ଖାଇଲେ ଭଲ ହଜମ ହେବା ସହ ଥଣ୍ଡା ଏବଂ କାଶରୁ ରକ୍ଷା ମିଳେ। କଞ୍ଚା କ୍ଷୀରରେ ହଳଦୀ ମିଶାଇ ମୁହଁରେ ମାରିଲେ ମୁହଁ ସଫା ହୋଇଥାଏ। ସକାଳୁ ଉଠିଲା ପରେ ଲେମ୍ବୁ ରସ ସହିତ କଳା ଲୁଣ ଖାଇଲେ ଝାଡ଼ା ସଫା ହୋଇଥାଏ। ଝାଡ଼ା ସଫା ହେଉନଥିଲେ ତ୍ରିଫଳା ଚୂର୍ଣ୍ଣ ଉଷୁମ ପାଣିରେ ପିଇଲେ ତାହା ଦୂର ହୋଇଥାଏ। ପ୍ରତିଦିନ ଗୋଟିଏ ସମୟ ଅନ୍ନ ଖାଇବା ଉଚିତ ଏବଂ ଅନ୍ୟ ସମୟରେ ଫଳ କିମ୍ବା କ୍ଷୀର ଖାଇଲେ ଶରୀର ସୁସ୍ଥ ରହେ। ସପ୍ତାହରେ ଥରେ ଉପବାସ ରହିବା ଉଚିତ, ନଚେତ୍ ଫଳରସ ଖାଇ ରହିବା ଉଚିତ, ଏହା ଶରୀରକୁ ସୁସ୍ଥ ରଖେ। ସଦାବେଳେ ପାଦ ଗରମ, ମୁଣ୍ଡ ଥଣ୍ଡା ଓ ପେଟ ନରମ ରହିଲେ ଶରୀର ସୁସ୍ଥ ରହେ। ବେକରେ ରୁଦ୍ରାକ୍ଷ ଧାରଣ କରିବା ଦ୍ୱାରା ହୃଦରୋଗ, ମାନସିକ ରୋଗ ଓ ମସ୍ତିଷ୍କର ରୋଗ ଉପଶମ ମିଳେ। ଦୁଆର ମୁହଁରେ ଉପରେ କେବେ ବି କ୍ୟାଲେଣ୍ଡର ଲଗାନ୍ତୁ ନାହିଁ, ଏହା ଅଶୁଭ ହୋଇଥାଏ। ଦେବୀ ଦେବତାଙ୍କ ଫଟୋ ଥିବା କ୍ୟାଲେଣ୍ଡର ଘରର ଦକ୍ଷିଣ କିମ୍ବା ପଶ୍ଚିମ ଦିଗରେ ଲଗାନ୍ତୁ ନାହିଁ, ଏହା ଅମଙ୍ଗଳ ହୋଇଥାଏ। କ୍ୟାଲେଣ୍ଡରରେ ପ୍ରକୃତିର ଚିତ୍ର, ନଦୀ, ଝରଣା ଓ ମହାପୁରୁଷଙ୍କ ଫଟୋ ଥିଲେ ବହୁତ ଶୁଭ ଏବଂ ମଙ୍ଗଳମୟ ହୋଇଥାଏ। ଘରର ପୂର୍ବ ଦିଗରେ ସୂର୍ଯ୍ୟଙ୍କ ଫଟୋ ଥିବା କ୍ୟାଲେଣ୍ଡର ଲଗାଇଲେ ବହୁତ ଶୁଭ ଏବଂ ପିଲାମାନଙ୍କ ଭାଗ୍ୟ ଉଜ୍ଜ୍ୱଳ କରିଥାଏ। ସବୁବେଳେ ଭଲ ଲୋକଙ୍କ ସଙ୍ଗତିରେ ରହିବା ଉଚିତ, କାରଣ ଭଲ ସଙ୍ଗତିକୁ କୁବେର ସମ୍ପତ୍ତି ସହିତ ତୁଳନା କରାଯାଏ। ଛୋଟ ଛୋଟ ସୁଯୋଗକୁ ହାତଛଡ଼ା କରନ୍ତୁ ନାହିଁ ଏବଂ ସମୟ ଅନୁସାରେ ଉପଯୋଗ କରନ୍ତୁ, ଏହା ଆପଣଙ୍କୁ ଉନ୍ନତି ଆଣିଦେବ। ଘରେ ହିଂସ୍ର ଜନ୍ତୁଙ୍କ ଫଟୋ ଥିବା କ୍ୟାଲେଣ୍ଡର ଲଗାନ୍ତୁ ନାହିଁ, ଏହା ଅମଙ୍ଗଳକାରୀ ହୋଇଥାଏ। ଘଣ୍ଟା, ଆଇନା ଓ କ୍ୟାଲେଣ୍ଡର ଘରର ଉତ୍ତର କିମ୍ବା ପୂର୍ବ ଦିଗରେ ଲଗାଇଲେ ବହୁତ ଶୁଭ ହୋଇଥାଏ। ଅନ୍ୟମାନଙ୍କ ପ୍ରଶଂସା କରିବା ଦ୍ୱାରା ଆପଣ ଅଟକିଥିବା କାମ ସହଜରେ ହୋଇଥାଏ। ପୁରୁଣା କ୍ୟାଲେଣ୍ଡରକୁ କାନ୍ଥରେ ଲଗାନ୍ତୁ ନାହିଁ, ଏହାଦ୍ୱାରା ସୁଯୋଗ ହାତଛଡ଼ା ହୁଏ ଏବଂ ପୁରୁଣା ଚିନ୍ତା ମାଡ଼ି ଆସେ। ଜାତକରେ ବୁଧ ଯଦି ଦ୍ୱିତୀୟରେ, ଷଷ୍ଠରେ, ଅଷ୍ଟମରେ ଓ ଏକାଦଶରେ ଥାଏ ତେବେ ବହୁତ ଶୁଭ ଫଳ ମିଳିଥାଏ। ଯଦି ଜାତକରେ ବୃହସ୍ପତି ଦ୍ୱିତୀୟରେ, ପଞ୍ଚମରେ, ନବମରେ ଓ ଏକାଦଶରେ ରହେ
तेबे सुख संपत्ति और सौभाग्य मिलता है। जदि जातक शुक्र अष्टम नवम और एकादश रहे तेबे कार्य सिद्धि होता है और बहु संपत्ति मिलता है। जो मानक जातक शनि तृतीय दशम और एकादश रहे तेबे शुभप्रद होता है। राहु जदि जातकर तृतीय षष्ठ ओ एकादश रही था तेबे बहुत धन संपत्ति ओ बहु सुख प्राप्ति होता है। यात्रा समय रे किंबा मांगलाक्य कार्य रे गुरु छिंकिले अमंगल होता है। यात्रा समय रे बालक किंबा वृद्ध लोक छिंकि आसिले शुभ होता है। अस्वस्थ वृक्ष रोपण कले निजर वंशवृद्धि हुए, हृष्टखंडन हुए ओ पितृपुरुष मुख्य लाभ करती। जदि घरे धनर अभाव होताए तेबे गुटिए माटी कलसरे लाल कपड़े कोयन बांधी किछि चाउल भर्ती करी घरर उत्तर पश्चिम कोणरे रखिबा द्वारा ताहा दूर होताए। सकाळे शुद्ध भावे लक्ष्मी गणेशंक पाखरे दुईटी नड़िया को लाल कपड़े गुड़ाई पूजा करी गोटे नदी में अर्पण कले एवं अन्यटी पैसा रखुवा स्थान रखिले धन वृद्धि होता है। जदि शुक्रवार दिन स्वामी स्त्री उभय लक्ष्मी को पूजा करी अन्नभोग करी पक्षी मानू खुआइले समस्त कलह एवं अभाव असुविधा दूर होता है। शुक्रवार दिन दुईटी मयूर पंख नहीं नाली कपड़े रखी लक्ष्मी को पाखरे पूजा करिबा परे ताकु पर्स किंबा पैसा रखिथिबा स्थान रे रखिबा द्वारा अभाव ओ असुविधा दूर होइथाय। जदि भलो पैसा रोजगार परे भी घरे अभाव असुविधा लागी रहिथाय तेबे शनिवार दिन बुला कुकुरंकु रोटी रे सोरिष तेल मारी खुआइबा द्वारा ताहा दूर होइथाय। जदि सप्ताह को थरे गुरुवार दिनटी को छाड़ी समुद्र लुण रे घर पोछा लगे गृहर शांति वृद्धि होता है एवं कलह दूर होता है। जदि महालक्ष्मी को ध्यान करी प्रत्येक दिन शुद्ध केशर तिलक लगे धन प्राप्ति समा शुभ समाचार मिलता है। प्रत्येक शनिवार दिन जदि अस्त गच मूल पानी सहित क्षीर गुड़ महु गंगा जल एवं कला खसा मिसाई अर्पण करा जाए ता सहित सोरिष तेल रे दीप जलाई जाए ताहेले दुर्भाग्य दूर होता है। प्रत्येक दिन द्वार देहरी पूजा कले अर्थात घरे वास्तु अनुसार प्रत्येक जिनस सजाई रखी द्वार मुहरे स्वस्तिक चिन्ह आंकी कर्पूर आलती कले अभाव असुविधा दूर होता है। जदि हनुमान को पूजा करा जाए एवं हनुमान चालीसा पाठ करा जाए तेबे समस्त घर जनित दोष दूर होता है, घर अभाव असुविधा दूर होता है। जो घरे स्त्री लोक को अपमान दिया जाए मद मांस को आदर करा जाए से ही घर पैसा डाक्तरखाना कोर्ट कचेरी मामलें खर्च होता है एवं अभाव असुविधा सृष्टि होता है। जदि कौनसी दिन सकाळे आपण घर बाहर छोट पिला हसुथिबार देखती तेबे सही दिनटी मंगलमय होबार संकेत मिलता है। तुलसी गच लगाइथिबा कुंडरे किंबा चौरारे आउ किछि गच लगांतु नाही, एहा द्वारा हबा काम अटकी जाए।